ନମସ୍କାର ମୋର ପ୍ରିୟ ଦର୍ଶକ ବନ୍ଧୁ, ପୁଣି ଥରେ ଆଉ ଗୋଟେ ନୂଆ ଭିଡିଓରେ ସ୍ୱାଗତ। ତ ଦର୍ଶକ ବନ୍ଧୁ, ଯୋଉଟା କି ଆମେ ଆଜି ଆସିକରି ପହଞ୍ଚିଥିଲୁ ଶହୀଦ ମିନାର, ପାପଡ଼ାହାଣ୍ଡି ଶହୀଦ ମିନାର ଠାରେ। ତ ଏଇ ଜାଗାରେ ଯୋଉ କଳାକାରମାନଙ୍କର ଯୋଉ ବୈଠକ ହେଇଥିଲା, ତ ଉପସ୍ଥିତ ବୈଠକରେ ଅବିଭକ୍ତ କୋରାପୁଟ ଡିଷ୍ଟ୍ରିକ୍ଟର କିଛି କଳାକାରମାନଙ୍କୁ ନେଇକି ବୈଠକ ହେଇଥିଲା, ଯୋଉ ତିନିଟା ଗୁରୁକୁ ଯୋଉ ବ୍ୟାନ୍ କରିବା କଥା କହିଥିଲେ। ତା ସତ୍ତ୍ୱେ ଯୋଉ ବ୍ୟାନ୍ ମାଧ୍ୟମରେ ଯୋଉ ଗାଁ ଗାଁରେ ଯୋଉ ଗୁରୁମାନେ ଆଖଡ଼ା ଧରିଛନ୍ତି, ସେଇ ଗାଁର ଯୋଉ କଳାକାରମାନେ ମଧ୍ୟ, ନୂଆ କଳାକାରମାନେ ମଧ୍ୟ ଏଇ ଜାଗାକୁ ଆସିକରି ଏଇ ମିଟିଂରେ ଉପସ୍ଥିତ ଥିଲେ। ଆସନ୍ତୁ, ସେଇ ଭାଇମାନେ କ'ଣ କହୁଛନ୍ତି, କୋଉ ଗାଁରୁ ଆସିଛନ୍ତି, ତାଙ୍କ ସହିତ ଟିକେ କଥା ହେବା। ନମସ୍କାର ଭାଇ। ନମସ୍କାର। କୋନ୍ ଗାଁ ତମର? ଡୁମରଡ଼ା। ଡୁମରଡ଼ା। ଉମରକୋଟ ବ୍ଲକ। ଉମରକୋଟ ବ୍ଲକ। କାରାଗାଁ ପଞ୍ଚାୟତ। କାରାଗାଁ ପଞ୍ଚାୟତ। ଆଚ୍ଛା, ଏଲେ କୋନ୍ ଗୁରୁକେ ତମେ? ଦାମୁ ଗୁରୁ। ଦାମୁ ଗୁରୁକେ। ଦାମୁ ଗୁରୁକେ ଡାକଲା? ହଏ, ଡାକଲୁଛେ। ହେଲେ ଭାଇନା, ତମେ ନବରଙ୍ଗପୁରର ଲୋକ୍ ହେଇକରି ତମକେ ଆରି ଗୁରୁ ନା ମିଲଲା କି, ଯେନ୍ ତମେ ଦାମୁ ଗୁରୁକେ ଏକା ଡାକଲାସ? ଆଜ୍ଞା, ଆମେ ଚପୁଲ ଘିନବୁ କାହାକେ ପଚରି କରି? ଆଚ୍ଛା, ଆଚ୍ଛା। ନିଜର ଇଚ୍ଛା କିଣିବୁ କି ଲୋକର ଇଚ୍ଛା କିଣିବୁ? ହଁ। ନାଇଁ। ହଏ। ସେଇ ହିସାବରେ ଆମର ଇଚ୍ଛା ହେଲା ଯାହାକୁ, ହଏ, ତାକେ ଡାକଲୁ। ଆଚ୍ଛା, ଆଚ୍ଛା। ଆରେ ତ ଏମିତି ନାଇଁ ତ କହିବାକେ ଗଲେ, ଆଜ୍ଞା, ନବରଙ୍ଗପୁରିଆ ଗୁରୁ ଶିଖି ଶିଖି ଆମର ଦାଦି ବଡୁ ଟୋଟାଲ ସରିଗଲା। ହଁ, ହଁ। ଏକ ନମ୍ବର ଫାଷ୍ଟ ଗୁରୁ, ବଡ ଗୁରୁ ବୋଲେ କୋରାପୁଟିଆ ଗୁରୁ ଆମର କେ ଫାଷ୍ଟ। ଆଚ୍ଛା, ଆଚ୍ଛା। ହଁ, ହଁ। ନହେଲେ ଆମର ଗାଁ ହିସାବ କରିକେ ନା ପାରେ ତ ଆମର ଯେତିକି ଗୁରୁ ଅଛି ତେବେ, ହଁ, ହଁ, ହଁ। ଇ 2025, 2024, ମ୍ୟାକ୍ସିମମ୍ 2017 ନୁ। ହଁ। ଇପଟେ ଆକା ଆକା ସେ ଇ ଗୁରୁ ମାନେ ବାହାରଲେ ଯେ, ତଲେ ଯେତକିଟା ଗୁରୁ ରେ, ହଁ, କାନ୍ତା ଫିକିର ଗୁରୁ, ହଁ, ହେତକି ବେଲା ନୁ ଆମର ଗାଁ ନେ ନାଟ ଚାଲଲାଛେ, ଚାଲଲାଛେ, ଆମର ଖାଲି ନାଟୁଆ ଗାଁ। ଆଚ୍ଛା, ଆଗେ କୋନ୍ ଗୁରୁକେ ନେଇକରି ତମର ଗାଁ ନାଟ ଶିଖିଲା? ଆମର ଗାଁ କାରାଗାଁ ଗୁରୁ ମାନେ ଶିଖାରେ ଫାଷ୍ଟ। ହଁ, ହଁ, ହଁ। ନେକ୍ସଟ। ଏବେ କେନ୍ତା ହେଲା ଯେ ତମେ କୋରାପୁଟିଆ ଗୁରୁକେ ଡାକଲା? ଆମେ ସେଟା ଶିଖି, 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 ଶିଖି। ଆଗେ ଦେଖା, ମାଣ୍ଡିଆ ପେଜା ଖାଇତେ ଆସ କି ନାଇଁ? ମାଣ୍ଡିଆ ପେଜା ଏବେ ଧୀରେ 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 ଛାଡ଼ି କରି। ହଏ, ହଏ। ଏବାର ପିଲାମାନେ ପାଣି କାଇଟା ପିଇବା, ମାଣ୍ଡିଆ ପେଜା ନାଇଁ ନା ପାଣି ପିଇ ଦବା ବୋଲିକରି। ହଏ, ହଏ। ତାରପରେ ଟିକେ ଟିକେ ଚେଞ୍ଜ, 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 ଆଚ୍ଛା, ଚେଞ୍ଜ ହେଇଗଲା କି ନାଇଁ? ହଏ। ସେ ଗୁରୁ ଶିଖି, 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 ଯେ ଶିଖି। ଗୋଟେ କଥା କହିବି ଭାଇନା, ଇଏ ଦାମୁ ଗୁରୁ ତମର ଗାଁଏ ଡାଇରେକ୍ଟ ଯାଇରଲା କି? ନାଇଁ ଗୁରୁ। ହାଁ? ନାଇଁ ଗୁରୁ। ଯଜା ହେଇକରି ଯାଇରଲା? ନାଇଁ, ନାଇଁ, ଆମେ ବାର ବାର, ବାରମ୍ବାର ତାକର ଘରେ ଚାର ଥର କି ପାଞ୍ଚ ଥର ଯାଇଥିବୁ ଆମେ। ଯେ ଗୋଟେ କଥା ହେ ଆଜ୍ଞା, ଆରି ନବରଙ୍ଗପୁର ଡିଷ୍ଟ୍ରିକ୍ଟ ନେ ତିନିଟା ଗୁରୁକେ ବେନ୍ ଆଛେ, ହେମନ ଆସି କରି ନାଟ ଶିଖାଇ ନାଇଁ ପାରେ, ଇ ସବୁ ଜାନାସ କି ନାଇଁ? ଜାନୁ ଗୁରୁ। ତ କାଇ କାତି ତମେ ଜାଣି ଶୁଣି କରି ଦାମୁ ଗୁରୁ କାକା ଡାକଲାସ? ଆମର ତ ପସନ୍ଦ ଦାମୁ ଗୁରୁ କେ। ଆମର ନାଁଟା ଇ ବର୍ଷଟା ନାଇଁ ଗୁରୁ, ଗତ ବର୍ଷଟା। ଆମରଟା କାଲି ସବୁ କିଛି। ଓ, ମାନେ ଗଲା ବର୍ଷ ତମର କଥାବାର୍ତ୍ତା। ସବୁ କିଛି ଓକେ ହେଇଗଲା ଯେ, ହଁ, କାଲି ଗୁରୁ ଗଲେ କାଢି ଦେବାଟା। ଓହୋ, ଏନ୍ତି ଆଏ କି? ହଇ। ତ ଏବେ ତମେ ମାନେ ଇ ଜାଗା ନେ ତ ମିଟିଂ ରହିଲା, ମିଟିଂ ଥାନେ ତମେ ଆସିରଲା, ଶୁଣି କରି ଆଇଲାସ କି କୋନିଆ ଡାକିରଲା? ଶୁଣି କରି ଆଇଲୁ। ଆଚ୍ଛା, ତ କିଛି ଗୋଟେ ଡିସାଇଡ୍ ହେଇସି? ହଇ, କିଛି ଗୋଟେ ଡିସାଇଡ୍ ହେଇସି। ଆଚ୍ଛା। ଆମେ କିଛି ଗୋଟେ ଡିସାଇଡ୍ ହେଲେ ନାଟଟା କାଲି ଷ୍ଟାର୍ଟ କରି, ହଁ, ଟିକେ ତାକୁ ସଜାଇ କରି କାଢି ଦେବାଟା ନାଟ। ଆଚ୍ଛା, ଆମରଟା। ହଁ, ହଁ। ଗତ ବର୍ଷର ନାଟ କି ନାଇଁ? ହଇ। ଆରେ ଆମେ ଆର୍ 13 ତାରିଖ ବୋଲଲେ, ହଇ, ଆମେ 13 ତାରିଖ ସୁଦ୍ଧା କେତେକ ଜାଗବୁ? ସତ କଥା। ଆମର ଏତିକି ଧୈର୍ଯ୍ୟ ନିଏ। ହଇ। ଆମେ କାଇ କରିବୁ, ଗୋଟେ କଥା କହିଦେବୁ ଯେ ବେଶୀ ଦୂରକେ ଯାଅନି, ଲଗେ ଆସ। ହଇ। ଯେତିକି ଖର୍ଚ୍ଚ ହେଲା ଯେ 2 ଲାଖ ଟଙ୍କା, ହଁ, ସେ ପଇସାଟା, ହଁ, ଆମକୁ ଦେଇଦେବ, ଆମେ ବନ୍ଦ କରିଦେବୁ। ଆମକୁ ହେଲେ ଏଇ ପଇସାଟା ତମକେ ଦେସି କୋନ୍ ଆଏ? କୋନ୍ ବନ୍ଦ କରିଛେ, ସିଏ ଦେସି। ବନ୍ଦ କରବା ଲୋକ ତ ଦେବେ। କେନ୍ତା ବୋଲାସ? ବନ୍ଦ କରବା ଲୋକ ତ ଦେବେ। ବଢିଆ କଥା ଗୋଟେ ତମର ଲାଗଲେ ଶୁଣିକେ ମିଲଲା, ନୂଆ କଥା। ଯେ ଦର୍ଶକ ବନ୍ଧୁ, ଇମାନର କହିବା କଥା ବି ଠିକ ଆଏ କି ଭୁଲ ଆଏ, ତମେ ନିଜେ ଟିକେ କହିଦେଗା ଯେ ଯୋଉ ନାଇଁ ବନ୍ଦ କରସି ଯେ, ସେମନ କେତେ ଖର୍ଚ୍ଚ ହେଲା ଯେ ବୋଲବା? 2 ଲାଖ। ଆଚ୍ଛା। ଆର୍ ଗୋଟେ ଜିନିଷ କହିପାରବି ମୁଇଁ, ମୋର କହିବି ଆକା ସେ କଥା। ହଁ। ଆମର ଗାଁ ଯେତିକି ଗୁରୁ ମାନେ ଶିଖଲୁଛେ, ହଁ, ଫାଷ୍ଟ ଦିନୁ ଏବେ ଲାଷ୍ଟ ପର୍ଯ୍ୟନ୍ତ ନବରଙ୍ଗପୁରିଆ ଗୁରୁକୁ ବାଇଲେ ଦେଲୁଛେ। ଆଚ୍ଛା, ଆଚ୍ଛା। ହଁ, ହଁ। ସବୁ ଗୁରୁ ଗୋଟେ। ସବୁ ଗୁରୁକେ। ଏବେ ନବରଙ୍ଗପୁରିଆ ଗୁରୁ ମାନେ ଆମକୁ ଟିକେ ଦେଲେ କେନ୍ତା ଲାଗତା ହେଲେ ବୋଲ ବାଟା। ତ ଦର୍ଶକ ବନ୍ଧୁ, ତ ଦେଖା, ଭାଇଙ୍କର କଥା ଗୋଟେ ଇମନ କହିଲେ, ତାଙ୍କର ଗାଁ ଯେତିକି ଗୁରୁ ନାଟ ଶିଖାଇଲେ ଯେ, ସବୁ ଗୁରୁକେ ତାଙ୍କର ଗାଁ ଲେ ଗୋଟେ ବାଇଲେ ଫ୍ରି ଦେଲାସ କି ଆଜ୍ଞା? ତ ନେଇ ଗୁରୁ। ନାଟ ଶିଖାଇବେ ଯେ। ହଁ। ଆର୍ ଫ୍ରି ନେଲା ତ ଟିକେ ଆର୍ ଟିକେ ଖୋଜ ଖବର ନାଇଁ। କୋନ୍ ଆଏ ନେଲାଇ? ନବରଙ୍ଗପୁରିଆ ଗୁରୁ ନେଲାଇ। ଆଚ୍ଛା। ତ ତମର ଗାଁ ଲେ ନାଟ ଶିଖାଇ କରି ବାଇଲେ ନେଇ ଯିବା ଏଠି? ହଏ। ଓ, ହଁ, ହଁ, ହଁ। ଆରେ, ଏଇଟା ବି କହିବୁ। ନାଇଁ, ନାଇଁ, ସେ ଗୁରୁ ମନର ନାଁ ଆମେ କହିକେ ନାଇଁ ଚାହୁଁ। ହଁ, ସେମାନେ ଅଲରେଡି ଜାଣି ଦେଲା, ଏବେ ନାଇଁ। ଅଲରେଡି ଦାମୁ ଗୁରୁ ତ ଅଶ୍ଳୀଳତା ଶିଖାଉଛି। ଯେ ଗୋଟେ କଥା ସେ ଡୁପ୍ଲିକେଟ। ଶୁଣ। ଆମର ନବରଙ୍ଗପୁରିଆ ଗୁରୁ ତ ଅଶ୍ଳୀ। ଯେ ଗୋଟେ କଥା ହେ, ଶୁଣ। ଦାମୁ ଗୁରୁ ବେଶୀ ଚୁମା ଚାଟା ଧରା ଧରି ନାଟ ଶିଖାଉ ଯେ। ଏବେ ସେ ଦୁଇ ତିନିଟା ମାଇଜି ନେଇଗଲେ କେନ୍ତା କରବାସ? ଦାମୁ ଗୁରୁ ଏଦେ ଗୁରୁ, ଗୋଟେ କଥା ସାଙ୍ଗବି। ଦାମୁ ଗୁରୁ ଚୁମା ଚାଟା ଯେକୌଣସି ଶିଖାଅ, ମନା ନାଇଁ। ସେମାନେ ତ ଗୋଟଲା ଗୋଟଲା ନେଲେ, ଦାମୁ ଗୁରୁ ପାଞ୍ଚଟା ବି ଆନୁ ଆମର ଗାଁ ଲେ। ଆମେ କୋରାପୁଟିଆ ଗୁରୁ ଏର ବାଛୁଛେ ମାନେ ଆମର ଭାଗ୍ୟ ଯାୟ। ମାନେ ଏତରା ତମେ କୋରାପୁଟିଆ ଗୁରୁକେ ଜୁଆଇଁ ବନାଇବ। ଜୁଆଇଁ ବନାଇବୁ ଆମେ। ତ ବହୁତ ସୁନ୍ଦର ଭାବରେ ଦେଖଲା। ତ ଇ ଯେତ୍କି ତମେ ଆଚାସ୍, ହେଲା, ଇ ସବୁ ତମେ ଗୋଟେ ଗାଁ ର କି ଅଲଗା? ଗୋଟେ ଗାଁ। ତ ଏବେ ଇ ଯେନ୍ ମିଟିଂ ଥାନେ, ଗୁରୁ ମନ କାଏ ଆଶ୍ୱାସନା ଦେଲା ତମକେ, କାଏ ବୋଲିକରି କହିଲା ଯେ ଶିଖି ପାରାସ ବୋଲିକରି କହିଲା କି ତମେ ଏଥର ନାଇଁ ଶିଖି ପାରାସ ବୋଲିକରି କହିଲା? ଶିଖବାସ ବୋଲଲେ କାଏ? ଆଚ୍ଛା। ଶିଖବାସ ବୋଲଲେ। ମାତ୍ର ହଁ। 13 ତାରିଖ ବୋଲଲେ, 13 ତାରିଖ ତ ଆମେ ରହି ନା ପାରୁ। ହଁ। ଏନ୍ତି ଏଇ ବେଲେ ଟିକେ ପୁରୁଟା ଆମର ଗତ ବର୍ଷର ନାଟ। ଆଚ୍ଛା। ଆମର କାଲି ଟିକେ ଟିକେ ସଜାଇ କରି କାଢିଦେବା ନାଟ। ହେଲେ ତମେ 13 ତାରିଖ କହିଲା ଯେ ତାର ପୂର୍ବରୁ ତମେ ଆରମ୍ଭ କରୁଆ ଆସ ବୋଲା। କାଲି ଷ୍ଟାର୍ଟ କରିଦେବୁ। କାଲି ଷ୍ଟାର୍ଟ କରୁଆ। ହଇ। ତ ଦେଖଲା ଦର୍ଶକ ବନ୍ଧୁଗଣ। ଆମରଟା ଏସୁରଟା ହେଲେ ଆମେ ଜଗି କରି ରହତୁ। ହଁ। ଯେତକି ଦିନ ଜଗାଇଲା ମିଟିଂ କରି, ଉମରକୋଟ ମିଟିଂ ଆଏ। ଆଚ୍ଛା, ଗୋଟେ କଥା ଆଜ୍ଞା। ତମେ କାଲିକେ ଆରମ୍ଭ କରୁ ବଲବାସ ଯେ, ଇମନ କହିବା ଯେ ଡିସାଇଡ ନା ହେଲା, ହେଲା। ଯଦି ତମର ଆରମ୍ଭ କରଲା ପିରିୟଡ ନେ ଯଦି କୌଣସି ଅସୁବିଧା କରେ ଗୁରୁ ମନ, ତେବେ ତମେ କାଇ କହିବା? ଏଇଟା ଆମେ ବୁଝବୁ। ହାଁ? ଆମେ ବୁଝବୁ। ସେ କଥା ଆମେ ବୁଝବୁ କା? ସତେ କି? ହଇ। ତମେ ଏକା ବୁଝବା? ଆମେ ବୁଝବୁ। ଆଇ ଯୋନ୍ ଶିଖାଇକି ଯିବା ଗୁରୁ, ତାର ଉପରେ କୌଣସି ଆଞ୍ଚ ନାଇଁ ଆସେ ତ? ସେ ଗୁରୁର ଉପରେ ଆମର ଗାଁ ଗୋଟେ ଗାଁ କାଜେ କିଛି ଆଞ୍ଚ ଆଇକି ନା ଦେବୁ ଆମେ। ଆଚ୍ଛା, ଆଚ୍ଛା। ଗୋଟେ ଗାଁ କାଜେ, ବାକି ଗାଁ କାଜେ ତ କହି ନା ପାରୁ ଆମେ। ହଇ, ହଇ। ଆମର ଗୋଟେ ଗାଁ କାଜେ କିଛି ଆଞ୍ଚ ଆଇକି ନା ଦେବୁ ଆମେ। ଆଚ୍ଛା। ଯଦି ଗୁରୁ ମନ ଯଦି ତାକର, ଏ ଗୁରୁ ଗୋଟେ କି ଗଲେ ତମକେ ପଛେ ଅସୁବିଧା ନାଇଁ କରିଦେଲେ ତମେ କେନ୍ତା କରବା? ଆମକେ କାଇଁ ଅସୁବିଧା କରବା ଗୁରୁ? ତାକର ଅସୁବିଧା କରବା କାରଣ ନାଇଁ, ଧରି ନିଆ, ଏବେ ଡିସାଇଡ ନାଇଁ ହେଲା ଯେ ସେମନ କହିବା, "ଏ ଦାମ ଗୁରୁ, ତମେ ସି ଗାଁ ନେ ନାଇଁ ଯା।" ବୋଲେ ତମେ ଜବରଦସ୍ତି କେନ୍ତା କରି ଡାକି କରି ଶିଖବାସ ବୋଲବା କଥା। ଆରେ ଏତେ ବେଶୀ ଲେଟ୍ କରଲେ ବୋଲେ କହିଲୁ କେ ପାଷ୍ଟର କଥା, ଆମର 2 ଲାଖ ଖର୍ଚ୍ଚ ହେଲା, 2 ଲାଖ ଟଙ୍କା ଦେଇଦେଉ। ଆମକୁ କିଛି କରବାର ନାଇଁ, ଶିଖବାର ବି ନାଇଁ। ଆଚ୍ଛା। ଶିଖି କରି ତ ଏମିତି ବାହାଲେ ଦେବୁଛେ, ହଏ, ହଏ। କାଇ ଟଙ୍କା ଯେ ଆମେ ଶିଖବୁ ନାଟକେ? ତ କେନ୍ତା ବୋଲବା? ତ ଦର୍ଶକ ବନ୍ଧୁ ଦେଖ ତ, ଦର୍ଶକ ମାନଙ୍କ ପାଖରେ ଗଲେ ବିଭିନ୍ନ ନୂଆ ନୂଆ କଥା ଜାଣବାକୁ ମିଳୁଛି। କିଏ କହୁଛି ନାଟ ଶିଖେଇ କରି ମାଇଜି ନେଲା, କୋନା କହୁଛି ଯେ, ନାଟ ଶିଖି କରି ଆମର ଏତ୍କି ପଇସା ବୁଡ଼ାଇ ଦେଲା। ତ ଦର୍ଶକ ବନ୍ଧୁ, ଆପଣ ମାନେ କମେଣ୍ଟ କରି କୁହନ୍ତୁ ଯେ ଆକ୍ଚୁଆଲି ଏଇ ଦର୍ଶକ ମାନଙ୍କର, ଏଇ ଯୋଉ ନୂଆ କଳାକାର ମାନଙ୍କର ନାଟ ଆରମ୍ଭ କରିବା କଥା, ତାଙ୍କେ ଆରମ୍ଭ କରିବେ ନା ନାହିଁ? ତ କମେଣ୍ଟ ମାଧ୍ୟମରେ ଜଣାନ୍ତୁ। ପୁଣି ଦେଖା ହେବା ଆଉ ଗୋଟେ ନୂଆ ଭିଡିଓରେ।